हे मोर प्रिय बंधुगण, व्यस्तमय जीवन रे आमे आम पिलादिन को भूली जाइछंती। ସେହି ପିଲାଦିନକୁ ମନେ ପକାଇ କୌତୂହଳ ରଞ୍ଜିତ କରିବା ମୋର ଉଦ୍ଦେଶ୍ୟ। ତେବେ ଆସନ୍ତୁ ଶୁଣିବା ଶ୍ରୋତା ବନ୍ଧୁ କିଛି ପଦ ଆମ ପିଲାଦିନର। जय प्रभु गणेश्वर अग्र पूज्य देव, माता सरस्वती आज्ञा जदि थिब, विषय खंड को आज लेखि मु पारिबी, समस्त श्रवण कर्ता मन को तोषिबी। हाँ मन को तोषिबी। भविष्यत घटना को केही न जानती, संभावना शब्द संगे कलना करती, वर्तमान सदा सत्य निर्भुल भावरे, अतीत बदले नहीं काहारी हाथरे भाई काहारी हाथरे। से अतीत बनी जाए आज इतिहास, कौतूहल भरा प्राय लागे अविश्वास, कानरू कान को जाए से घटना मान, कहूअछि शुण बंधु आम पिलादिन, बंधु आम पिलादिन। आउ कौन से समय अच्छी? श्रोता बंधु शुण शुण ज्ञानी गण माने, जो कथा कहबी आज देई मन कने, अति जଣା शुणा कथा बीता पूर्व दिन, किछि अबा भूली थिब किछि थिब मन, आहे किछि थिब मन। जेते बेले मने पड़े लागे केबे खुशी, एमिति किछि अछि जा भाबुथिब बसी, हस थिला कांद थिला अभिमान रुषा, अछट सांगरे थिला अमानिया निशा, बंधु अमानिया निशा। जन्मरु अज्ञान प्राय 4 वर्ष जाए, पंचम बरस विद्यालय दांड छुए, आम समय रे थिला एभली रिवाज, ज्ञान मझी फुटी थाए होई सजबाज, आहे होई सजबाज। सेबेठु आरंभ हुए अमानिया जिदी, अली कले प्राय मन बांछा हुए सिद्धि, अझट जे बेले बेले माड़ गाली खाए, किछि सुधुरी जानती किछि आजी जाए, हाँ किछि आजी जाए। पिता माता भाई भग्नी बंधु बांधवठु, साई पड़िशा शिक्षक गाली जे शुणीछु, अमानिया भाव जोगु माड़ भी खाइछु, से कथा मने पड़िले प्रमोद बांटुछु, आमे प्रमोद बांटुछु। आउ थरे छोट पिला हे जिबाको इच्छा होछि रे। स्कूल जीवा पाई निद केबे जन भांगे, ट्यूशन ना पढ़िले बाहाना बेढंगे,
ପାଖରେ ପିଆଜ ଯାକି କହୁ ଜର ହେଲା, ଘରେ ବସି ପଢ଼ିଲେ ବି ଢୁଙ୍କୁରା ଆସିଲା, ବନ୍ଧୁ ଢୁଙ୍କୁରା ଆସିଲା। ଭାଇନା ଢୁଙ୍କୁରେ କି ପଡ଼ି ଯାଉଥିଲୁ। ଅଧା ଦିନ ସ୍କୁଲ ଛୁଟି ଯଦି ଅବା ଗଲେ, ପଛପଟେ ବସି ହାତେ ରବର ବାନ୍ଧିଲେ, ସେ ରବରେ କାଗଜର ବାଟୁଳି ବନାଇ ମାରୁ ଅନ୍ୟ ମୁଣ୍ଡେ ସତେ କିଛି ଜଣା ନାହିଁ, ସାଙ୍ଗ କିଛି ଜଣା ନାହିଁ। ଆହେ ଦୟାମୟ ଥିଲା ପ୍ରାର୍ଥନା ପ୍ରାରମ୍ଭେ, ଜନଗଣ ମନ ଗାନ୍ତି ରାଷ୍ଟ୍ରୀୟ ସଙ୍ଗୀତେ। ଗୋଟିଏ ଆଖିରେ ଦେଖୁଥିଲୁ ସେ ସମୟେ, ଘଣ୍ଟି ବାଜିବା ଆଗରୁ ପ୍ରସ୍ଥାନ ଯେ ପ୍ରାୟ, ହାଁ ହାଁ ପ୍ରସ୍ଥାନ ଯେ ପ୍ରାୟ। ପାଠ ପଢ଼ାରେ ତୋହର ଯେତେ ଥିଲା ଲୟ, ସ୍କୁଲଟି ମିଳିବନି ଥାଏ ତୋର ଭୟ। ସୁବିଧା ଦେଖି ଦୌଡ଼ୁଛୁ ତିଳେ ନ ଡରୁଛୁ, କରମଙ୍ଗା ବର କୋଳି ବୁଢ଼ୀଠୁ ଆଣିଛୁ, ଭାଇ ବୁଢ଼ୀଠୁ ଆଣିଛୁ। ସ୍କୁଲ ମୁଣ୍ଡେ ବୁଢ଼ୀ ବସି ବିକେ ନର କୋଳି, ତେନ୍ତୁଳିଆ ଚାର ପୁଣି ଗୁଗୁନି ପକୁଡ଼ି। ଗୁଡ଼ କୋଳି ନଳି ଖଜା ଆମ୍ବ ପିଜୁଳି, ଲଙ୍କା ଆମ୍ବ ସୀତାଫଳ କଇଠ ସପୁରୀ, ଆହା କଇଠ ସପୁରୀ। କାନ୍ଧରେ ତ ଝୁଲା ମୁଣି ଟିଣ ରସ ପେଢ଼ି, ବହି ବସ୍ତାନୀରେ ତୋର ଥାଏ ପଟା ଖଡ଼ି। ବାହାରେ ତୁ ଆଣ୍ଠେଇଛୁ ବେତ ମାଡ଼ ଖାଇ, ପଛରେ ଲୁଚି ଖାଉଛୁ ହୋମୱାର୍କ ନାହିଁ, ସାଙ୍ଗ ହୋମୱାର୍କ ନାହିଁ। ହୋମୱାର୍କ ନ କରିକି ସ୍କୁଲକୁ ଯିବ, ମାଷ୍ଟର ବାଡ଼େଇବ, କେମିତି ନାଗିବ ଯେ। ପୂଜା ପର୍ବାଣୀ ଆସିଲେ ତୋର ନିତ୍ୟ ରଜ, ନୂଆ ଲୁଗା ପିନ୍ଧି ହେଉ ଅତି ସଜବାଜ। ସରସ୍ୱତୀ ହେଉ ଅବା ଶ୍ରୀ ଗଣେଶ ପୂଜା, ଦଶହରା ମେଢ଼ ଦେଖି ମନ ହୁଏ ରଜା, ତୋର ମନ ହୁଏ ରଜା। ଦିଆସିଲି ସାପ ବାଣ ଉତାଳ ପଟାସ, ଦୌଡ଼ିଆ ବାଣ ଫୁଟେ ଦୀପାବଳି ମାସ। ବାଣ ଫଳ ବର୍ଷ ସାରା ଫୁଟାଉ ପାଟିରେ, ଚିତା ବାଣ ରିଲ୍ ବାଣ ନଟୁ ବୋଲଟରେ, ସାଙ୍ଗ ନଟୁ ବୋଲଟରେ। ବେଲୁନ ନ କିଣି ଗୋଟା ଲୁଣ ତୁ ଫୋପାଡ଼ୁ, ଯାତ୍ରା ଗହଳିରେ ବାଣ ଫୁଟା ଶବ୍ଦ କରୁ। କମଳାର ଚକୋଲେଟ ଶରଧା ତ ଥିଲା, ପାନ ପସନ୍ଦ କି ତୋର ମନୁ ଭୁଲିଗଲା, ମନୁ ଭୁଲିଗଲା। ଏବେ ବି ମନ ପଡ଼ିଲେ ଲାଳ ଗଡ଼ୁଛି। ଚୁଟି ଦେଲେ ମିଳୁଥିଲା ଯେ ସୁନ ପାମ୍ପୁଡ଼ି, ଖଣ୍ଡିଆ ପ୍ଲାଷ୍ଟିକରେ ବି କରୁଥାନ୍ତି ଧାଡ଼ି। ଉଖୁଡ଼ା ମୁଆଁରୁ ବାଛି ଖାଉ ତୁ ନଡ଼ିଆ, କଞ୍ଚା ଆମ୍ବ ସୋରା କରି ଲଙ୍କା ଲୁଣ ଦିଆ ଖାଉ, ଲଙ୍କା ଲୁଣ ଦିଆ।
फुलरू रस खाइछु दही मागी खिया टंकाटारे खजुरीर कोली मागुथिबा माटी हांडी रे तू केते भाजी अछु सुजी बिना डाकरा रे केते जाई अछु भोजी तुझे खाई अछु भोजी बिना डाकरा रे केते भोजी खाइछु बेले मने थिबो तोर सेई खेल कूद दिन काच कौड़ी कबाड़ी बाटी छकी सुन लुचकाड़ी रे का देवा बहु चोरी खोखो गिली दांडी खेल पाई लागे नहीं भूको तोते लागे नहीं भूको आसु कि न आसु घुड़ी उड़ाइबा लगी सुतारे लगाई काच मंज थाउ जगी कुकुर कामुड़ा पाई देलु इंजेक्शन नाभिरे बरफ घसी हेलु हैराण सांग हेलु हैराण आज जाए कुकुर आउ इंजेक्शन देखिले डर लगुच साइकेल टारिम गड़ाई धाइछु तीन चकिया शगड़ काठरे बांधिछु किछि दिन परे बांकी शिखी साइकल खंडिया करी जे आंटू हेलु कल बल आरे हेलु कल बल हाफ पैंट पिंधा तोर खसड़ा रे खसी पछपट चिरी जाए मा दिए कसी छुंची सुतारे सिलाई पिंधु प्याच मारी से रूप रंग देखिण हसंती कुमारी धन हसंती कुमारी कुमारी भी उणा नुह अलता कु माखी पाउंजीर झुणु झुणु अन्य को जे देखी मुड़ी रे बनाती दुई बड़ बड़ दांत आखि पता ओलटाई डरांती जे सत भाई डरांती जे सत अन्य घरे देखिबाकू झरका पाखरे मन ध्यान कला धला टीवी देखिबारे सटर खचित टीवी अति अल्प थिला जहा घरे थिला सेठी भिड़ जमुथिला भाईना भिड़ जमुथिला एबे तो टीवी मोबाइल जुग आसीगला हवाई चपल सार बटन छिंडिला भीतर पटु से पिटी पिनी लागुथिला दियासिली सिगारेट खोले पेका करी लिमी काठी पीरे चक्र खेलु दिन भरी तुझे खेलु दिन भरी पिलादिन कीर्तिमान आहुरी रहिछि जेते मने पकेइले तथापि मिलुछि 5-10 पैसा ठु चारणा आठणा पकेट रे पड़ी थिले मन बाट बणा हुए मन बाट बणा मुकुट कंढेई ड्रेस बनाई कागजे कनिया को बर खोजी बाहाघर सजे कागज रे डंगा हुई वर्षा रे भसांती आउ पुणी रकेट करी गगने उड़ाती भाईना गगने उड़ाती
ଖାଲି କାଚ ବୋତଲରେ ଡିବି ବନାଇବା, ଢଳା ମହମରେ ପୁଣି ଦୀପ ଜଳାଇବା। ମଇଁଷି ପିଠିରେ ବସି ଉଙ୍କି ମାରୁଥିବା, ତଲାରି ପିନ୍ଧିକି ଗାଁ ଗାଁ ବୁଲୁଥିବା, ଗାଁ ଗାଁ ବୁଲୁଥିବା। ନଡ଼ିଆ ପତ୍ରରେ କରିଥାଉ ପେଁକାଳି, ଠକ ଠକ ବେଙ୍ଗ ବାଜା କରନ୍ତି ଗୁରାଳି। ତାସ ପତ୍ରରେ ଘର ବମ୍ବେ ଲଡୁ ଘଣ୍ଟା, ଫଟା ବେଲୁନରେ ପୁଣି ହୁଅଇ ଫୋଟକା, ମନେ ଅଛି ସେ ଫୋଟକା। ଗଛରୁ ଡେଇଁଲୁ ବୁଲି ପୋଖରୀ ମଧ୍ୟକୁ, ପହଁରି ପହଁରି ଗୋଳି କରିଲୁ ପାଣିକୁ। ଆଖି ନାଲି ପଡ଼ିବାରୁ ଖପରା ସେକିଲୁ, ଖପରା ପାଣିରେ ମାରି ଡିଆଁ ଦେଖୁଥିଲୁ, କେତେ ଥର ଗଣୁଥିଲୁ। ଗିଲ ଫଳ ଘଷି ସାଥେ ସାଥେ ଚେଙ୍କ ଦେବା, ଛାଇ ସହିତ ଖେଳିବା, ସେଜରେ ମୁତିବା। ବହିରେ ପକ୍ଷୀ ପରରେ ହଳଦୀ ଚାଉଳ, ମୟୂର ପିଞ୍ଛ ପୃଷ୍ଠାରେ କରନ୍ତି ବିହଳ, ସତେ କରନ୍ତି ବିହଳ। ହାଫ ପ୍ୟାଣ୍ଟ ଟୋପି କରି ପିନ୍ଧି ବୁଲୁ ଦାଣ୍ଡେ, ନଟୁରେ ସୂତା ଗୁଡ଼ାଇ ଖେଳୁ ନାନା ରଙ୍ଗେ। ଖପରା ଉପରେ ଖପରା ରଖୁ 10ଟି, ବଲ୍ ମାଡ଼େ ଅନ୍ୟର ତୁ ଫଟାଉଛୁ ପିଠି, ଆରେ ଫଟାଉଛୁ ପିଠି। ପବିତ୍ର ମହାଳୟାରେ ଦ୍ୱାର ଦ୍ୱାର ଭିକ୍ଷା, ମାଗି ପୂଜା ନାହିଁ ମାତା କରଇ ଅପେକ୍ଷା। ବୁଢ଼ା ବୁଢ଼ୀ ଅଜା ଆଈ ଜେଜ ଆଉ ଜେଜି, ଗପ ଶୁଣିବା ବୟସ ଚାଲିଗଲା ଆଜି, ହଁ ହଁ ଚାଲିଗଲା ଆଜି। କୁଆପଥର ଗୋଟାଇ ମୁଣ୍ଡ ଫାଟୁଥିଲା, ବାଲ୍ୟକାଳ କଥା ଏହିଠାରେ ଶେଷ ହେଲା। ରାମକୃଷ୍ଣ ଲେଖିଦେଲା ତା ପିଲା ଜୀବନୀ, ଉଣାଦିକେ ସର୍ବସଙ୍ଗେ ହେଉଥିବ ଘଣୀ, ନିଶ୍ଚୟ ହେଉଥିବ ଘଣୀ। ଆମ ପିଲାଦିନ କେବେ ଭୁଲି ଯିବା ନାହିଁ, ଶୁଖିଲା ଝଡ଼ା ପତ୍ର ଯେ ବୃକ୍ଷେ ଲାଗେ କାହିଁ। କିଛି ତ୍ରୁଟି ଥିଲେ ଜମା ଧରିବନି କଥା, ପିଲାଦିନ ମନେ ପଡ଼ୁ ଏହା ମୋର ଇଚ୍ଛା, ରାମ କରେ ମନ ବାଞ୍ଛା। ପିଲାଦିନ ମନେ ପଡ଼ୁ ଏହା ମୋର ଇଚ୍ଛା, ରାମ କରେ ମନ ବାଞ୍ଛା। ପିଲାଦିନ ମନେ ପଡ଼ୁ ଏହା ମୋର ଇଚ୍ଛା, ରାମ କରେ ମନ ବାଞ୍ଛା। ଆଉ କେବେ ଆସିବନି ସେ ପିଲାଦିନ, ହଉ ସବୁବେଳେ ମନେ ପଡ଼ୁଥାଉ। ବନ୍ଧୁମାନେ ମନ ପକାଇ ହସୁଥାଉ। ଜୟ ଜଗନ୍ନାଥ।